ပါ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 ပ
หอดเฮ้ชอบไปวงนาวซี้ยะเป็ดอ่ะเต้เต้เต้วันละบาอะกูก็จรกระดาษมากูนาวซี้ไม่ไปบ่เลยไม่เอาจรเราหุบไปก็จรกระดาษมาดิเตบีล่าเตบีล่าเปียรอเปียนบอกแม่ลูกเตบีล่าไม่เตเตไม่เตเตเอ้ยไม่เตเตฉาจะไม่เตเตฉาจะเอ้ยๆๆไม่ลูกเอ้ยตบไปเอาซอกอ่ะเพิ่นไม่ยาเลยมาแล้วเนี่ยจี้ไว้ไม่รู้สึกว่าเลยไม่รอนี่ไม่รู้สึกว่าเลยนะนี่ไม่ขายไม่ใช่ไม่จี้ได้ปอดินไปได้มาเตยเราด่าให้พูดเลยเปียวฮะมาเลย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 มาชอบไปกูแต่บ่ว่าจ้ะชอบไปกูแต่บ่ว่าจ้ะฮะเก้6ใบกล้วยตะป่องได้ยาพี่ๆจ้องเสียแล้วปุ๊ดเด้อพี่มันแท้หูพี่เกเตยปุ๊ดเสียจิ้มแม่พี่6ใบกล้วยไปหุเด้อพี่จ่าเด้อพี่พี่กล้วยอ่ะกว่าละวันมาแม่ละวันมาจ้องเสียตะแม่เตย0วะ10ใบชะจ่าตัวนี้ซะพี่กันอย่าเบบุอยู่ล่ะเนี่ยอ๋อโหดเลยว้าเฮ้ยจ๋ามาเอออุ๊ยบอกว่าเฮ้ยชุบมาเปล่าอุ๊ยบอกอ่ะอะแม่วันละบาซาบินเฉยมาเฮ้ยเฮ้ยฮะเฮ้ยจริงจริงกว่าเฮ้ยแกเบบลาชิเลยบลาชิเลยอะแม่ดูละบาตะนี่เราจะชิมเว้ยมาแล้วไอ้ไถ่ๆอะล่ะๆไอ้ไถ่ๆฮะล่ะฮ่าๆๆอาเป็ดวันน่ะจรเอาไปถ่ายดิซะวนมะล่ะวินได้เลยล่ะดิกูรู้จรรู้อ้าววินน่ะบ่กูเหรอกูจรจรย่าล่ะบ่กูก็แลคุณน่ะซ่าดอมคุณน่ะซ่าดอมบ่เข้าอ๋อดิ6เป็ดกวยซุโลชิงย่าเลยลูกฮะ6เป็ดกวยซุจรฉ่า6เป็ดกวยบ่กูจะไป5เป็ดนี่ถ่ายอ๋อบ่ฉ่าย่าล่ะ5เป็ดนี่กูจะจ้องเสียอยู่ถ่ายไปจรเตยไปเลยกูอ่ะโดกะเว้ยโดกะเว้ยตั๋วบีเมนูเว้ยกูเลยจ้องเสียใจล่ะโหว่ะเนี่ยจ้องเสียใจอยู่ล่ะอ่ะบ่ล่ะบ่ก็ไล่อยู่เหรอเอ๊ะมันนี่ไหนเนี่ยลูกเดียวถ่าเปียวบ่มีเปียถ่าบ่แม่นสิเจ้าเสียแล้วขอนี่มันลูกเนี่ยแม่ๆจ๋าๆด้วยแค่บ่กูอะกูกับบลูอ่ะเจ้าเสียเราขึ้นนี่บีซาบิเนี่ยไล่ยังถ่าเปียวบ่ตาลีอ่ะถ่าเปียวบ่กว่าเจ้าเสียสุดาแน่ตาบ่บูซอรี่เบ้ဟုတ်တယ်ซอรี่เบ้อําแม่บ่ละตูอ่ออําแม่ตูบาคุณญาคุณญาณตาละมีไล่แม่เจ้าเสียคุณญาดูว่าปုတ်ดิหุบดิต่อซี้ล่ะบ่อําแม่ตรีตูบาทีนี้ก็เจ้าเสียเนี่ยเราแบกกันมาเปียฮะซาบีเนี่ยไปป้องนี่แล้วเปียเราเตยอ่ะတော့ทีนี้เตยนี่บาเปียจนทัวร์เลยหาแม่งอ่ะเลยအမဖိုးတူပါဗျဟုတ်တယ်ဗျ sorry ပဲ sorry ပဲကြောင်းစရာကြီးဒီတခါတော့ဟာသွားပြန်ပြီ line နဲ့ကိုဟာဟာ6ဘွယ်ကွာသွားရွာကျွန်တော်ပြောသွားတယ်ပေါက်ပြီအဲ6ဘွယ်ကွာဥပြောင်းကလည်းကထွက်ဗျာချမယ်ဦးမယ်ဗျာကဲထွက်တာလေဥပြောင်းကလည်းချမလာဥပြောင်းကလည်းဘယ်ကွာကြောင်ဥပြောင်းကြောင်6ဘွယ်ခုန်ခူးတိုင်းပါရမယ်ငါတို့တွေကကျွန်တော်တို့ခုံတော့မပိုက်ကြဘူးကိုရာကိုရာဟာဘာကြီးလဲတိုင်ထိတယ်နော်ဟာငါလုံးမလာပြီလေလာပြီလေခေါင်းစားမလာပြီလေဘာကြီးလဲကွာအဲ့မြောက်ဖဲမြောက်ဖဲဘယ်ပြီညာညာပြီပဲဘာလဲနတ်သားလားပုတ်ပြိုင်စမ်းသေးတယ်ဘယ်သားဘယ်ပုတ်လဲဆိုနေရာမရှိတော့ပုတ်ပြားနေရာမရှိတော့ပုတ်ပြားကိုသွားစိတ်နဲ့ကျွန်တော်ထားထိုးမှရတော့မဖြစ်နေဘူးไก่นกเดี๋ยวเอาออกจากท่าเลยมาจ้องใส่ตัวก็ออกจากท่าเลยจ้ะมาซ้อเต้เต้เต้เอาบีป๊อดเอาบีแกพี่ไม่ชิมเลยตั๋วบีฮะหุบเลยอ่าบ่ล่ะชิมๆดิว้ากี้เว้ยมามาสิไฟ
ကြာလေးစစ်တယ်မင်းစားပြီးတကြောရရင်ကျောင်းဆရာကငါလုံးတော့ပေါက်တယ်ရောက်ပြီညာလာမယ်နော်ပါပြီဟောဟောနေဟာကျုပ်တယ်အေးဟုတ်ချက်ခဲ့ပြီဝင်လေးပဲအဲဒါပြီးပြီအာခေါင်းနေအောင်ပိုက်တယ်ဟာကဲပုတ်ပြပြီကျောင်းဆရာဟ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 ာ5 6 5 6ပါတရေ9မှတ်ကျောင်းဆရာ6မှတ်ပါဆက်ရှိပြီလားဘယ်ဦးကျောင်းဆရာဘက်ကပြေးရမှာလေပါဆန်းလို့တရေဒါတရေမကြလေဟိုးစော်ဒီပဲစော်ဒီပဲဒါတရေမကြလေဟုတ်ပါပါအမဆစ်အောပါဗျဒါတရေမကြလေပြီးပြီဘာပြီးရလဲဘာပြီးရလဲဘာပြီးရတရေလုတ်ပြိုင်ဆန်းတာလေဘယ်လုတ်တယ်လေလုတ်ပြိုင်တယ်လေအတွဲနဲ့ဆိုကြောင်းဆရာမရဘူးဟမ်အတွဲနဲ့ဆိုကြောင်းဆရာမရဘူးနှစ်နှစ်ဆိုကြောင်းဆရာမရဘူးအဲ့ဒါဝင်လိုက်လေကျွန်တော်ကိုယ်ကျွန်တော်ဝင်လိုက်မလေချက်လေလာလေငါပြင်းနေဝင်လိုက်တကယ်ဝင်ရင်လာဝင်လိုက်အော်အာပူပူလေးပါပူပူလေးပါဗျာဖွဲ့တာဦးမားတာမဆစ်အော်မဖွဲ့လို့လေအဲ့ဒါဟာဘလူးလန်ပေါ့ကဘလူးလို့ပိုက်ရောက်ရောက်နေတာကိုဘလူးရောက်ကျွန်တော်လုပ်ပြမယ်ကွာ2K မင်္ဂလာပါဗျအလဲရအချမ်းပါတော့ပြပြီးတိုင်းနေဦးအဲဘေးတန်ခဲ့ပါဗျာခုနအမှတ်ပေးရလားဝေးပါလေဗျာကဲတရေအမှတ်တက်သွားပါပြီဗျာမှတ်ဆွဲမှန်းစစ်ပါဗျာဟာတရေဘာ28နေအဟုတ်ပါပါအားလုံးလည်းကြည့်လိုက်စမ်း။ဟောသိသွားမှာပေါ့သိသွားမှာပေါ့ဗျာ။ကြည့်လေပုတ်တာဗျာ။ချောင်းထွက်တယ်ဗျာ။ထွက်တယ်ဟာ။ထွက်တယ်။ပုတ်နိုင်တယ်နော်။ပုတ်နိုင်ကြတော့သတ်တော့မကြ။ပုတ်တာဟောဗျာဟိုကဆွဲတယ်။အလေကောင်းမဲ့ထိုင်ကောက်ပါ။ဟုတ်ပါလား။ပါပါပါ။ချောင်းပဲကိုမင်းတန်ထိုင်အိမ်မှာ။အာဘီတော်ဘီ။7 over 7 over အမှတ်တူပါဗျ။အောင်ကြီးတွဲခေါ်ပါတွဲခေါ်ပါအရင်လုံးနဲ့ဟေးအလုံးပါလေတွဲခေါ်ဆိုဘာလုပ်လဲပြောတွဲခေါ်ဆိုဘာလုပ်လဲကျေးရှိသေးလားဘယ်လောက်ရှိလဲပြောပေးလားဘလောက်ပေးလဲအကျင်းမပေးဘူးလေပဲဆွဲမယ်လားအဲပဲဆွဲမယ်အေးကျတော့ဟုတ်ပါဘူးနော်တော့တော့လာရှိလိုက်ရှိလိုက်ရှိလိုက်သေးဝါးစားပြီးသေးဝါးစားမဟုတ်နော်စားပြီးသေးဝါးစားမဟုတ်ခုနစားပြီးသေးဝါးစားပြီးသေးဝါးစားပြီးသေးဝါးပြန်ရရင်ပြောမယ်ရရင်ပြောမယ်တော့ကြားမဟုတ်ဘူးအတိမရှိဘူးနှစ်သားဝင်ပါတော့ကျွန်တော်မမင်းဟာပါပြီဝေးပါလေမင်းရလဲရမထိုးခနဲ့ရှိတာမရှိရဘူးမကြောက်အကူကကိုရောကနေတာကိုရောစားပြီးသူကြောင်းရရမှာတာကိုရောကသူမထိုးရတော့လက်ကပေးရလားမဆိုင်ပါဘူးရှောက်ပြောဆာလေးအဲ့ကိုကျွန်တော်လှုပ်ပြထားရနော်ဘေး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 ထိုးတေဝါဘီတေဝါဘီတောင်းမိတာဆိုတော့ပြောတာလားအေးတေကိုချေပါ0ဘုမဘုမဘီဘီလေးလာပါတရေဟာ6ဘီခွဲပိုက်ကိုကောက်ဆမ်းပါကောက်ဆရာတွဲခေါ်ပါတွဲခေါ်ပါတောင်းဘီအော်အငိမ့်ကောက်ဆမ်းပါဟုတ်ရတာဗျာပုတ်ချလိုက်မှာအုံးနေမှာဆက်မဆက်ဆရာတော့တက်ကြပါပါပါရဲ့တော်လို့ရတယ်မဆဲမနိုင်ပါဘူးယူလားယူဟာယူမတင်နိုင်ဘူး7 9ယူငါယူကျွန်တော်ဖွင့်တယ်လေမဲဘဲမပေါ့ဘူးဘာလို့ဆဲမဘာလို့ဆဲဘာကြီးလဲဟာဘာကြီးနေတော့မလဲချက်တော့မရဘူးအင်းတက်ဖို့ဟာဘာကြီးလဲ3000ယူဝပြီးရင်ခွန်တပေထပ်ပုတ်ကွာတော်တယ်တော်တယ်အဲ့ငါ့ကိုဆိုင်ရဲမတိုးလို့မတိုးလို့လိုင်းနေတော့လိုင်းနေတော့လိုင်းနေတော့ရလိုင်းပြောလိုင်းပြောတော့ကောင်းပြီလိုင်းပြောတော့ဟာလားဟောတော့တော့မထားပါတော့ဝင်နေတော့ဝင်တော့ပါလို့ဝင်တော့ပါမဝင်ရပါဘူးဟေးမာဆန်ငါးကြီးဥသာပြီတေးပြီတေးပြီပြောပြီးသားတော်ပြီတော်ပြီသားဟာတော်ပြီသားကြောပါသွားတဲ့သိတယ်သူကကျွန်တော်သွားတာလက်7လားလက်7ဆက်ခွန်လက်7ပါဘယ်ဟုတ်ဆက်6ပါမှာဟိုချမ်းကိုဘာလဲဆက်6ဆက်ပါတယ်7လားရဲမပေးဘူးခေအလှမကြည့်တော့မယ်လက်7ပွဲပဲလေဟုတ်ပါဘူးဘယ်ဟုတ်ပါဟာဟာတက်တောင်ပုတ်ဘူးရောပါကြည့်ရတက်တောင်ပုတ်8လက်ပါဘယ်ဘက်ကတော့ဘလွေဦးလေးဘာတဲ့ပါဘယ်ဘက်ခွဲရမှာခေါင်းမရှိရတော့ခေါင်းကြီးပြောတူရအောင်နော်ចောင်းဆရာခေါင်းမရှိရတော့တွဲခေါ်တာနောက်လေးခက်လို့ရောက်တွဲခေါ်တယ်အောင်
သုံးလုံးလုံးမဲ့ဒူတော့ပြောမှာပဲဒီမတန်းနိုင်ဘူးရောက်သုံးလုံးလုံးမဲ့ဒူတော့ပြောမှာလုတ်ပြလိုက်อืมအတန်ပါရတော့နိုင်လက်ပါတယ်မတ်နိုင်လက်ပါနိုင်လက်ဒါပဲလေဒါလည်းကောက်ပါလေလက်နိုင်ပါတင်ကိုသေးပါ0တွေလေဘာကဘာဝါမတ်တော်တယ်ငါလေကုရတော်ဘာဘုံဘူးကနော်ဘယ်လားတပါဟမ်းဘုံဘူးနော်ဘာပြီးကြီးလို့ပြောတာရတော့မှာဘာပြက်ကြီးရတဲ့ဘာကြီးရသွားပြီဆိုတာအမရလာတို့ပြောတာဟောတော့နှလုံးမပြင်းမတွိုင်းတော့ဘူးငါဒူတိုင်းပါခေါချိုးပြီးတယ်ဟာဒီရွှေ့ပြီးဟိုရှိပါဘီသွားပြီးတော့ပြီးသားနော်ဟောဝင်ဟာဒီကရောကောင်းလုံးကြီးပါရာအားရတော့မရှိဘူးကြော်ပြရတာခေါင်းနိုင်ပါဘာကြီးဟုတ်ပါဘူးအမဟုတ်နိုင်ပါចောင်းစရာ73မှတ်ရရှိပါပြီဗျဟိုဟာတရေကူမှတ်ဘာမှတော့မပါဘူးဘာကြီးဟောင်းနေပြီဗျာဟောင်းနေပြီတရေရုံပေါ်မှာပေါ်ပြီဘီဘီပွားရပြီကျမသားလည်းပဲဘယ်လိုလဲဟုတ်လားဘယ်လိုလုပ်ကြမှာပေါ့ဗျာဘလူကကျွန်တော်ចောင်းဆန်နဲ့ရှုံထားလေ။ဘာပြောလဲ။ចောင်းဆန်နဲ့တော့ရှုံထားလေ။ចောင်းဆန်ပါလေ။ဟာတခါမမတ်မိဘူးလား။ကဲចောင်းဆန်ရေ။အဲចောင်းဆန်နိုင်သွားပါလေဗျ။ဟာပြီးဆုံးသွားပါပြီ။ចောင်းဆန်က तू ကပုတ်ချင်းမဟုတ်ပဲနဲ့ခွဲချင်းလေးတွေတို့ချင်းလေးတွေနဲ့အထိမ့်သိမ့်ကိုဥစားပေးပြီးတော့အနိုင်ယူသွားပါလေဗျ။ကဲနောက်ပဲကောင်းရင်လည်းလွှင့်ပေးပါဦးမယ်ဗျ။အားလုံးသိချမ်းတာကိုကြတာရှိရပါစေဗျာ